Hello guys, welcome to my YouTube channel Rajkishore Dancer Official. Guys, ତ ମୋର୍ ନାଁ ହେଲା ରାଜକିଶୋର ଡାନ୍ସର। ତ ଗାଇସ୍, ଇନିକେ ତ ଆଜି ଆମର୍ କଲେଜ ବନ୍ଦ ଅଛେ ଗାଇସ୍। ତ ବନ୍ଦ ହେବାର୍ କାରଣେ ଗାଇସ୍, ତ ଆଜି ଏକ୍ଜାମ୍ ବି ନାଇନ, ତ ଏକ୍ଜାମ୍ ନାଇଁ କରି ଏଟା ଆମର୍ ଟି ଗାର୍ଡେନ୍ ହେଲା, ଟି ଗାର୍ଡେନ୍ ନିକେ ବୁଲବାକେ ଆଇଛେ। ତ ଗାଇସ୍, ବହୁତ ବହୁତ ସହଯୋଗ ଦିଅ ଗାଇସ୍। ତ ହେ ଗାଇସ୍, ହେନ୍ତା ଲାଇକ୍, ସେୟାର, କମେଣ୍ଟ କରବ ଅର୍ ଟିକେ ସପୋର୍ଟଟେ କରବ ଗାଇସ୍। ତ ଗାଇସ୍, ଆଜି କାଣା ହେଲା ଯେ ଆଜି ବହୁତ ଖରା ଦିଶୁଛେ। ତ ଏସେନକା ଖରା ଦିଶୁଛେ ବେଲେ ମୁଇଁ ବି ଟିକେ ଘରେ ଥିଲି। ତ ଘରେ ଥାଇକରି ତ ଭଲ୍ ନାଇଁ ଲାଗୁଥିଲା କାରଣେ ତ ସୋଚଲି, ଭାବଲି ଆଜି ବ୍ଲଗ୍ ଗୁଟେ ବନାମି ବୋଲିକରି। ତ ଇଟା ଏଛେନକା ବ୍ଲଗ୍ଟେ ବନଉଛେ ଗାଇସ୍। ତ ଯେତେ ବି ଅଛନ୍ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ତ ଗାଇସ୍, ଯେତେ ବି ସବେ ସହଯୋଗ ଦେବ, ଟିକେ ସପୋର୍ଟ କରବ, ଲାଇକ୍, ସେୟାର, କମେଣ୍ଟ କରବ ଗାଇସ୍। ତ ଏଟା ମୋର୍ ଆଶା ଜନଉଛେ। ଆର୍ ଗୁଟେ କଥାଟେ କହୁଛେ ଗାଇସ୍, ତ ହେଲା କି ତ ଆମର୍ ଭିତରେ ଗୁଟେ ସିଙ୍ଗରଟେ ଥିଲା, ତ ସିଙ୍ଗର ନାମ ହେଲା ହୁମନ ସାଗର ଦଦା। ତ ନାମଟା ଟିକେ ପାହରି ଯାଉଛେ, ତ ଭୁଲି ଯାଉଛେ, ତ ଟିକେ ସପୋର୍ଟଟେ କରବ ଗାଇସ୍। ତ ଭଲ୍ ଗୁଟେ ସିଙ୍ଗରଟେ ଥିଲା ହୁମନ ସାଗର ଦଦା, ତ ବହୁତ ଭଲ୍ ସିଙ୍ଗରଟେ ଥିଲା, ଗୁଟେ ଆର୍ଟିଷ୍ଟ ବି ଥିଲା। ତ ସେ ବହୁତ ନାମ ବି କମଉଥିଲା। ତ ରୁକୁତ ଦଦା ସାଙ୍ଗେ ଆର୍ ବହୁତ ସିଙ୍ଗର ସାଙ୍ଗେ ଗାନ୍ ଗାଇଥିଲା। ତ ଗାଇସ୍, ଏଟା ସେ ଆଶା ଜନଉଛେ ଅର୍ ଭିଡ଼ିଓଟେ ଲାଇକ୍, ସେୟାର, କମେଣ୍ଟ କରବ ଗାଇସ୍। ତ please guys, support me and subscribe me. ଜୟ ଜୁହାର, ଜୟ ମା ସମଲେଇ।